एथर चलो आमी तांको धन्यवाद ज्ञापन करबा। के तुमे एने घंजो कानन मध्य रे अन्य अत्याचार करबा को चाहथिला काहे हेले तुम आम जीवन रक्षा करथिबारु तुमको अनेक अनेक धन्यवाद। ठीक अछि ताहले तो वास्तव परिचय दियंतु। मु परिचय सुनिबा ताहले शीघ्र कहतु मो पाके समय नाही। हेले कुआडे जीवा ए परदेशी कहतु सर्वप्रथमे तुम परिचय दिया हेला। राजवंश जात मोहे सुनलो राजकुमारी राजवंश जात मोहे सुनलो राजकुमारी नाम मार तरुण कुमार नाम मार तरुण कुमार पिता नाम सूर्यकांत माता श्रुति रेखा सीमा पिता सूर्यकांत पिता श्रुति रेखा छोड़ा छोड़ा लो राजनंदिनी राजवंश जात मुहे छोड़ा लो राजनंदिनी सुन लो तो बढ़िया सुन लो। पिता भ्राताको अनुसंधान कर्ण भाग पहुँच गई देवी दर्शने बुझल तो जोड़े कनर अस्त्र धरे मोधाए चिरमय पवने दत्तवती तू कले परस्ता तू कले परसा रक्षा हेला मानसी सुख जाओ लन बिना रक्षा हेला मानसी सुख जाओ लन बिना सुनलो राजनंदिनी राजवंश जात मोहे सुनलो राजनंदिनी। सुनो तो मैं परिचय हाँ बस तुम नाम जेमिति ठीक तुमे भी सेमिति तापरे तुम परिचय देथिबारु आ तारे तुमको अशेष अशेष धन्यवाद। हाँ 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 काना कहलो धन्यवाद कहलो धन्यवाद कहलो हाँ ताले मु जाउछि। अरे बाबा ए विदेशी कौन कहू तुमे तो कहलो हाँ मो परिचय मागुथिलो हेले हाँ। सर्वप्रथम मु तुमको ताले तुम परिचय शीघ्र दियंतु। सुनिबा मो परिचय निश्चय शुणिबि ताले मन ध्यान दे सुना हेला पूरा पूरी मन ध्यान दे शुणुछि कहतु किंतु मु थारे कहबी दी थारा जमा कहबी हेला शीघ्र कहतु मो पाखरे समय नै। सतरे ए बोलो मने देखा देखा से विदेशी बंधु ना मो परिचय मागुचंती दे देबी ए फुलेलो तो भाबुच काय की बा परिचय दे दो ना
ସତରେ ହଁ ସେମାନେ ତାଙ୍କ ପରିଚୟ ଦେଇ ସାରିଛନ୍ତି ଆପଣଙ୍କୁ। ଆରେ ଦଉଛି ହେଲା। ତାହେଲେ କୁହନ୍ତୁ। ସର୍ବପ୍ରଥମେ ମୋର ବୋଉଲ ମାନଙ୍କ ନାମ କହୁଛି ହେଲା। ତାଙ୍କ ନାମ ହେଲା ବର୍ଷା, ତାଙ୍କ ନାମ ହେଲା ମେଘା, ଠିକ ଅଛି। ତାଙ୍କ ନାମ ହେଲା ବିଶେଖା, ତାଙ୍କ ନାମ ହେଲା ବିଜୁଳି। ଆଉ ତାଙ୍କ ନାମ ମେନକା ଉର୍ବଶୀ ଏମିତି କହିବ ଖାଲି ନା ପରିଚୟ ବାବା ଦିଅ। ନା, ଖାଲି ଶୁଣ ହେଲା। ତାହେଲେ କୁହନ୍ତୁ। हो फूलक भमरा आजी मागे परिचय जनक कई पचारे तुम्हें किए कुहा फूलक भमरा आजी मागे परिचय जनक कई पचारे तुम्हें किए कुहा तुम्हें क्यों राजा राजा पुआ हो तुम्हें क्यों राजा राजा पुआ हो मु राजा कन्या नम अलिवा मु राजा कन्या नम अलिवा सुनिছে না ତାପରେ ଶୁଣୁଛି। ଆସିଥିଲି ବୁଲିବାକୁ ଏ ଉଦ୍ୟାନ ଭ୍ରମି ଭ୍ରମି ଦେଖିଦେଲି ତୁମ ପ୍ରାଣ ବାଃ। ଆସିଥିଲି ବୁଲିବାକୁ ଏ ଉଦ୍ୟାନ ଭ୍ରମି ଭ୍ରମି ଦେଖିଦେଲି ତୁମ ପ୍ରାଣ ରାଜକନ୍ୟା ଅଟେ ମୋ ନାମ ମଲିଭା ରାଜକନ୍ୟା ଅଟେ ମୋ ନାମ ମଲିଭା ପରିଚୟ ମୋର ଶୁଣ ମୋ ରାଜକନ୍ୟା ନାମ ମଲିଭା ମୋ ରାଜକନ୍ୟା ନାମ ମଲିଭା ପରିଚୟ ଶୁଣିଲ ନା ପୁରା ସବୁ ଶୁଣୁ। ନାମ ମୋର ହେଲା କଣ ଅଲିଭା ବାକି ଅଛି କୁହନ୍ତୁ। ହେଲେ ଏ ମୁଁ ନା ମନେ ମନେ ଗୋଟେ କଥା କହିବାକୁ ଚାହୁଁଛି କୁହନ୍ତୁ। କହିବି ନା କଣ ବାକି ଅଛି ଯାହା ଅଛି ସବୁ କହିଦିଅନ୍ତୁ। ସତରେ ଆଲୋ ଏ ବୋଇଲା ମାନେ ତାଙ୍କୁ କହିଦେବି ନା ହଳ ପା ସତରେ ତମେ କିଛି ନି ଭାବି ସବୁ କହିଦିଅଲ। ଏ ସତ କହୁଛ ଆଲୋ ଏ ଫୁଲେଇ କହିଦେବି ନା ହଳ ହଁ ତାହେଲେ ଶୀଘ୍ର କୁହନ୍ତୁ। ହେଲେ ଏ ସେ ଫୁଲକୁ ନା ତରୁଣ ଇଏ ନେ ଆରେ ବାବା ତମେ ରାଗିବନି ନା ତାହେଲେ ଶୁଣ ହେଲା କୁହନ୍ତୁ। ମୁଁ ନା ହଁ ତୁମକୁ ହଁ ମନେ ମନେ ହଁ। ଭଲ ପାଉଛି ବାଃ। କେତେବେଲୁ କେତେବେଲୁ ଭଲ ପାଉଛ? ଆରେ ବାବା କେତେବେଲୁ ଭଲ ପାଉଛ? କଣ ଭଲ ପାଇବାର ଏ ଭେଟୁ। କି ଆଉ କେତେ ବର୍ଷ? ଯେତେବେଳଠୁ ତୁମକୁ ଦେଖିଲା ଓହୋ। ସେତେବେଳଠୁ ତାମାନେ ଦେଖିଦେଲେ ତୁମକୁ ଲଭ୍ ହେଇଗଲା। ଧନ୍ୟବାଦ।
वाह वाह ए हाँ कहतु ସତ ତମେ ଭଲ ପାଉନା ନା ଭଲ ପାଉଛ ନା ନା ମୁଁ ଭଲ ପାଇବା ମାନେ କଣ ମୁଁ କିଛି ଜାଣେ ନା ଶୁଣିବ ତ ପ୍ରେମ ନିଶା ମଣିଷର ଟେ ମହାକାଲ ପ୍ରେମ ନିଶା ଅଟେ ସଖୀ ଦୁଃଖ ନଦୀ ଧାରା ପ୍ରେମ ନିଶା ମଣିଷର ଟେ ମହାକାଲ প্রেম নিশা অটে সখী দুঃখ নদী ধারা জানি জানি পশুবেলে জানি জানি পশুবেলে প্রেম জঞ্জলারা প্রেম নিশা মଣିষর অটে মহাকাল প্রেম নিশা অটে সখী দুঃখ নদী ধারা না জীবন এমিতিকা মনর মিলন মনর মিলন প্রেম যদি ভাঙি যায় কান্দে জীবন কান্দে জীবন জানি শুনি পশুবিন প্রেম জঞ্জালর জানি শুনি পশুবিন প্রেম জঞ্জালর প্রেম নিশা মଣିষর অটে মহাকাল না মତେ ଯିବାକୁ ଦିଅନ୍ତୁ ନା ନା तुम प्रेम को कोटि कोटि नमस्कार मु जाऊँ ନା ବାବା ନା मत बाध्य करंतु नाही ଏ ମୋ କଥାଟା ଶୁଣି ଯା ହେଲା बारंबार कहूँ मो नाम ए नुहे मो नाम तरुण ତାହେଲେ ଶୁଣୁଛ पूरा पूरी मु शुणी पारुछि रूपा सुंदर जुबा किशोरा खोला राखिची प्रेमा मंदिरा पूजिबी तुमा पयारा जाने मुझे तुम्हारा रूपा सुंदर जुबा किशोरा खोला राखिची प्रेमा मंदिरा बड़ी बास संसार पूजिबी तुमा पयारा
ଶୁଣୁଛି निर्दय मर्दाना अंग पीढ़े मोह माती दर्बाना संसारा सरिया निर्दय मर्दाना अंग पीढ़े मोह माती दर्बाना संसारा सरिया तुम्हें सूरजा मुचंद्रा तुम्हें सूरज मुकुम देने गाड़ी बागु ତମେ କଣ ରାଜି ନୁହଁ? ଏଇଟା ଦେଖୁଛ କଣ ଦେଖିପାରୁଛ ତ ତାହେଲେ କଣ କଲି ତୁମେ ମୋତେ ବିଶ୍ୱାସ କରିବ ସତରେ ହେଲା? ଭଲ ପାଉଛ ସତରେ ଭଲ ପାଉଛ ହଁ ବାବା ହଁ ସେଇଟା କଣ ଦେଖିଲ କଣ ସେଇଟା ଗୋଟେ ପାହାଡ ହଁ ପାହାଡ ଦେଖିଲ ହଁ ଭଲ ପାଉଛ ହଁ ଯାଅ ସେ ପାହାଡ ଡେଇଁ ପଡି ଆସ ଭଲ ପାଇବ ତାହେଲେ କରୁଛ ଏ ଏ ନେ ମଉନା କହିଲି ତରୁଣ ଏ ଖୁସି ତାହେଲେ ଶୁଣ ହେଲା ହଁ ତୁମେ ଯଦି ମୋ ପ୍ରେମରେ ହେବନି ରାଜେ ତାପରେ କଣ କରିବ ତୁମେ ଯଦି ମୋ ପ୍ରେମରେ ହେବନି ରାଜି ଯାହାର ଖାଇ ମରି ଯିବେ ମୋ ଆଜି ଯାଉନ, ସେ ମନା କଲା। ପାସି ଲଗେଇବେ ମୋ ଆଜି ତୁମେ ଯଦି ମୋ ପ୍ରେମରେ ହେବନି ରାଜି ତୁମେ ଯଦି ମୋ ପ୍ରେମରେ ହେବନି ରାଜି ଯାହାର ଖାଇ ମରି ମୋ ଆଜି ମଲାରେ ପାସି ଲଗେଇବେ ମୋ ଆଜି ଝିଅଙ୍କ ଭଳି ମନ ହେ ସେମିତି ଥରେ ପ୍ରେମ କଲେ ବନ୍ଧୁ ଜାଣିବା ସବୁ ଝିଅଙ୍କ ଭଳି ମନ ହେ ସେମିତି ଥରେ ପ୍ରେମ କଲେ ବନ୍ଧୁ ଜାଣିବା ମୁଖେ ତୁମେ ଯଦି ମୋ ପ୍ରେମରେ ହେବନି ରାଜେ ତୁମେ ଯଦି ମୋ ପ୍ରେମରେ ହେବନି ରାଜେ ଯାହାର ମୋ ଆଜି ଗଲାରେ ପାସି ଲଗେଇବେ ମୋ ଆଜି ତାହେଲେ ଏ ସତକୁ ସତ ମୁଁ ଯାଉଛି ସେ ଆତ୍ମହତ୍ୟା